ຢ່າຄິດວ່າເປັນແຄ່ນ້ຳແກ້ວໜຶ່ງເດີພີ່ນ້ອງ, ເພາະເງິນທີ່ລູກຄ້າຈ່າຍມາ ມັນຄືຄວາມໄວ້ໃຈທີ່ເຮົາຕ້ອງຊົງໃຫ້ດີທີ່ສຸດ. ຢູ່ຮ້ານອາຫານ ຫຼາຍຄົນອາດຊິຄິດວ່າເມນູນ້ຳເປັນແຄ່ຂອງກິນຄູ່ກັບເຂົ້າ, ແຕ່ສຳລັບຮ້ານເຮົາບໍ່ແມ່ນເດີຄັບ, ໂດຍສະເພາະຊາຂຽວກັບຊາໄທ. ສອງເມນູນີ້ເປັນເມນູທີ່ຂາຍດີທີ່ສຸດຄັບ. ເຖິງອໍເດີຊິຫຼາຍຫຼືບໍ່ຫຼາຍ, ທຸກແກ້ວທີ່ເຮົາຊົງກະຊົງດ້ວຍຄວາມຕັ້ງໃຈ, ເພາະລູກຄ້າແຕ່ລະຄົນຕັ້ງໃຈມາຊື້. ບາງຄົນກະຂັບລົດມາ, ບາງຄົນກະສັ່ງໄປກິນຢູ່ບ້ານ, ບາງຄົນເລີກງານແລ້ວກະແວະມາຊື້, ບາງຄົນອາດຊິຊື້ແກ້ວດຽວ. ໃນເມື່ອລູກຄ້າເສຍເງິນມາຊື້ແລ້ວ, ເພິ່ນກະຕ້ອງໄດ້ຂອງທີ່ຄຸ້ມຄ່າກັບໄປ. ຊາໄທກະຕ້ອງຫອມ, ຊາຂຽວກະຕ້ອງນົວ, ຫວານມັນກົມກ່ອມ, ນ້ຳແຂງກະຕ້ອງພໍດີ, ລົດຊາດກະຕ້ອງໄດ້ມາດຕະຖານ. ການຂາຍຂອງບາງເທື່ອສິ່ງທີ່ເຮັດໃຫ້ລູກຄ້າກັບມາຊື້ ບໍ່ແມ່ນເພາະຮ້ານເຮົາໃຫຍ່, ບໍ່ແມ່ນເພາະຮ້ານເຮົາສວຍ, ແຕ່ມັນຄືການຮັກສາມາດຕະຖານເອົາໄວ້. ມື້ນີ້ເພິ່ນກິນແລ້ວແຊບ, ມື້ໜ້າເພິ່ນກະຕ້ອງກັບມາຊື້, ເພາະລູກຄ້າບໍ່ໄດ້ມາຊື້ແຄ່ນ້ຳ, ແຕ່ເພິ່ນມາຊື້ຄວາມຄຸ້ມຄ່າກັບໄປນຳ.